မွိုးဖေႏတဝ်းနေ အရင်ꩻဖါပေႏနဝ်ꩻ အရင်ꩻ ယဟန်ႏနဝ်ꩻ ခွန်နင်ꩻသီး ယူႏဒါႏနဝ်ꩻ မွိုးဖေႏဒျာႏ မဲ့ခုတဖြုံႏ တန်ကမုဲင်၊ မဲ့ခုနီဖြုံႏ တန်ကမုဲင်၊ နားတပင် တန်ကမုဲင်၊ ဖြောင်းတအို တန်ကမုဲင်၊ စူနုံတလီး တန်ကမုဲင်၊ စူဗောင်တဗောင် တန်ကမုဲင်၊ ကီးဗောင်တဗောင် တန်ကမုဲင်၊ ခင်တန်ကမုဲင် တွက် နမ်းလောင်းယို အရင်ꩻအဒေါ့ꩻနေ အသိန်အရျာတန်တဲ့ အဝ်ႏမိဉ်ႏရိုꩻနဝ်ꩻတဲ့ လꩻဒျာႏသွူ။ လိုꩻတဖြာꩻဖေႏနဝ်ꩻ တရျာႏနဝ်ꩻ ခံႏသီနေဟောင်း မုဲင်ခံႏသီတဝ်း စဉ်ꩻစာꩻနဝ်ꩻ ကွပ်ပွိုးနဝ်ꩻမꩻတဲ့ နေးတွမ်ႏ သအာဇာနည် နုဲင်းနဝ်ꩻတဲင် အမူႏတဲ့နဝ်ꩻ အခိုတဲ့နဝ်ꩻ မိဉ်ႏခြောခြော မိဉ်ႏဒုက္ခခ နီနဝ်ꩻ ကံႏတပါတဝ်းတဲ့ ဉာဏ်အဝ်ႏ၊ ဉာဏ်ကရိုꩻနဝ်ꩻ ထဝေဖန် ထယူႏ ဝီရိယအဝ်ႏ၊ ကံႏနဝ်ꩻ ဆေ့ꩻတဲ့ နေးဉာဏ်အာအာ နေးဝီရိယအာအာ မိဉ်ႏကျိုꩻစာꩻနဝ်ꩻတဲ့ အဝ်ႏလမ်းတွာနဝ်ꩻ ထွာနွောင်ꩻလမ်းတွိုက်တဲ့ တကာႏလိုꩻ တကာႏမသီးဖုံႏ ကွပ်ပွိုးနဝ်ꩻမꩻ သပေႏခရာႏလိုႏတဝ်း သကုဲင်ခရာႏလိုႏတဝ်း၊ နီရွဉ်အင်ႏတဝ်း တဘီဘီ ယူႏမွဲနဝ်ꩻ နီစူအဝ်ႏ နီခင်အဝ်ႏ နီအာအဝ်ႏ နီရဲင်အဝ်ႏ နီနမ်းအဝ်ႏ နီမဲ့အဝ်ႏ နီနားအဝ်ႏ နီမွိုးဖေႏခါလဲဉ်း အိုပ်ပေႏခါ နီဖါဖေႏလဲဉ်း အိုပ်ပေႏတွင်ꩻ ယိုခါ နီနန်းကဲတမုဲင် ခွန်နင်ꩻသီး မိဉ်ႏအွဉ်ႏသအာဇာနည်စနဝ်ꩻ မိဉ်ႏကျိုꩻစာꩻမွေးနဝ်ꩻ အဝ်ႏလမ်းတွာတဲ့ ထွာနွောင်ꩻလမ်းတွိုက် အဝ်ႏထွာလိုꩻခြောတဲ့ ထွာနွောင်ꩻတဝ်းလိုꩻခြေꩻ၊ အဝ်ႏထွာလိုꩻခြောတဲ့ ထွာနွောင်ꩻတဝ်းလိုꩻခြေꩻ။ ကွပ်ပွိုးနဝ်ꩻမꩻတဲင် တဲကနာꩻ တရာꩻယိုမာꩻငါ တကလုာ်တကာႏမသီးဖုံႏ မိဉ်ႏခြောခြော မိဉ်ႏမွမွ မိဉ်ႏဒုက္ခခ မိဉ်ႏကဉ်ကဉ် သထတ် အွဉ်ႏလင်ꩻတမွိုန်း နီစူအဝ်ႏ နီခင်အဝ်ႏ နီအာအဝ်ႏ နီရဲင်အဝ်ႏ နီနက်မွေးယိုနယ် တကလုာ်တကာႏမ မိဉ်ႏပင်တိလွင်ꩻသတ်မွေးယိုနယ် တညတဝ်းအခိန်ႏမဲ့ အဝ်ႏလမ်းတွာ ထွာလမ်းတွိုက် အဝ်ႏအခြောမဲ့ ထွာတဝ်းစွဉ်ႏ ပွယ်ꩻစာꩻတန် ကျိုꩻစာꩻစွဉ်ႏနဝ်ꩻ